ອ້າວ ໄດ້ເຄື່ອງວັດຄວາມດັນມາໃໝ່ ເອົາໄວ້ຖ້າເຊັກຄວາມດັນເຈົ້າຂອງ. ຕ້ອງເຊັກເບິ່ງເດ້ ຄວາມດັນເທົ່ານັ້ນເທົ່ານີ້ ວັດ ຍາມວ່າງກໍວັດ ເອົາມາວັດຫຼິ້ນກໍໄດ້ຕົວະ ຈັ່ງຊິໄດ້ຮູ້ເດ້. ພາຍໃນກ່ອງຂອງເຂົາກໍເບິດແລ້ວ ມີສ່ຳນີ້ແຫຼະ. ເຄື່ອງວັດຄວາມດັນໜຶ່ງອັນ ມີຄູ່ມືການໃຊ້ງານ. ຄູ່ມືເນີ້ຍຈະເປັນພາສາ ໂອ້ ມີແຕ່ພາສາປາກິດແທ້ ມີແຕ່ອັງກິດວະ. ກໍມີສາຍລັດ ດຽວຊິແກະອອກມາໃຫ້ເບິ່ງ. ນີ້ພຸ້ນເດ້ ແລ້ວກໍຈະມີຖ່ານ ຕົວນີ້ ລຸ້ນນີ້ໃສ່ຖ່ານ ຖ່ານກ້ອນນ້ອຍ ແລ້ວກໍເປັນຖ່ານຣີໂມດເນາະ ແລ້ວກໍມີສາຍຊາດໃຫ້ພ້ອມ. ເຮົາກໍດຽວເອົາອັນນີ້ມາສຽບໃສ່ຢູ່ຂ້າງກ່ອງນີ້ ສຽບເຂົ້າໄປແບບນີ້. ສ່ວນຮູຊາດມັນຢູ່ໝ່ອງນີ້. ບັດທີນີ້ດຽວມາເບິ່ງ ຍາມມາເບິ່ງໃກ້ໆ ໂຕນີ້ກໍເປັນໂຕໃສ່ຖ່ານ ຖ່ານໃສ່ທັງໝົດສີ່ກ້ອນ. ຖ່ານນາລິກາເຮົາ ຖ້າໃຜຊິໄປຊື້ ສົມມຸດມັນເສື່ອມ ເຮົາກໍປ່ຽນໄດ້ນະ ແຕ່ກໍຂໍແນະນຳໃຫ້ຊື້ຍີ່ຫໍ້ດີໆ ມາໃສ່ ພວກພານາໂຊນິກ. ໂອ້ຍ ສຽບຜິດທາງ. ຫ້ວຍ ຕິດ ວ່າຈະໃສ່ລະຕິດປັບໂລດ. ດຽວຈະສາທິດການວັດໃຫ້ເບິ່ງນະ. ເຮົາກໍໃສ່ເຂົ້າໄປ ແລ້ວກໍຮັດໄວ້ບາດນີ້. ຂຽນນີ້ກໍຂຽນໃຫຍ່ ປຶບ ຮັດເຂົ້າໄປ. ເຮົາກໍມາກົດຕົວນີ້ບາດນີ້ ປຸ່ມອອນ ຊຶບ. ໂປຣດຊາບກະລຸນາງຽບ ແລະ ຜ່ອນຄລາຍຮັກສາຂໍ້ມືໃຫ້ຢູ່ໃນລະດັບຫົວໃຈ. ໂຕເຄື່ອງນີ້ມັນເວົ້າພາສາໄທເນາະ. ເລີ່ມແລ້ວບໍ່? ຕອນນີ້ກໍເລີ່ມແລ້ວ ເລີ່ມລັດແລ້ວນະ. ມາເບິ່ງໃກ້ໆ ຄວາມດັນກໍໄປແລ້ວບາດນີ້. ອັນນີ້ກໍຕຶງແລ້ວ ຕອນນີ້ຕຶງແລ້ວ. ມາວັດເບິ່ງ ເຂົາກໍຈະມີບອກນະ ຄ່າມັນຢູ່ເທົ່ານັ້ນເທົ່ານີ້. ບໍ່ຊັ້ນກໍເຮົາກໍໄປເປີດເອົາໃນເນັດກໍໄດ້ ມັນຊິອຶດອີ່ຫຍັງ ສາຂອງແນວນີ້ເນາະ. ຕອນນີ້ເຮົາກໍລໍຢູ່ ມັນກຳລັງຮັດຢູ່ ນັ້ນ. ຄວາມດັນຊິສໂຕລິກ 141 ມິນລີເມດຂອງສາວປະຫຼອດ, ຄວາມດັນໄດອາສໂຕລິກ 64 ມິນລີເມດຂອງສາວປະຫຼອດ, ອັດຕາຊີບພະຈອນຂອງຄຸນຄື 85 ຄັ້ງຕໍ່ນາທີ, ຄວາມດັນໂລຫິດຂອງຄຸນສູງ. ໂອ້ ມັນເວົ້າພາສາໄທເລີຍເດ້. ຄົນທີສອງບາດນີ້ ຂຽນຂ້າງນີ້ມາ. ໂອ້ຍ ຂຽນຄືໄມ້ຈິ້ມຂ້ຽວນີ້. ໂອ້ ພັນສາມລອບກໍບໍ່ອັນນັ້ນ. ດຽວກົດ ຕຶບ ຫ້ວຍ ກົດປິດຕົວນີ້. ໂປຣດຊາບກະລຸນາງຽບ ແລະ ຜ່ອນຄລາຍຮັກສາຂໍ້ມືໃຫ້ຢູ່ໃນລະດັບຫົວໃຈ. ເຄື່ອງກຳລັງທຳງານຢູ່ຕອນນີ້. ຄວາມດັນໂລຫິດຂອງຄຸນຄື ຄວາມດັນຊິສໂຕລິກ 102 ມິນລີເມດຂອງສາວປະຫຼອດ, ຄວາມດັນໄດອາສໂຕລິກ 50 ມິນລີເມດຂອງສາວປະຫຼອດ, ອັດຕາຊີບພະຈອນຂອງຄຸນຄື 74 ຄັ້ງຕໍ່ນາທີ, ຄວາມດັນໂລຫິດຂອງຄຸນເປັນປົກກະຕິ. ຄວາມດັນຂອງຄຸນເປັນປົກກະຕິ ວ່າຊັ້ນນະ. ການໃຊ້ງານກໍມີປະມານນີ້. ສ່ວນພວກໂຕປຸ່ມຕ່າງໆເນີ້ຍ ມັນກໍຈະມີບອກໃນນີ້ ເຮົາເດີໄປອ່ານເອົາເນາະ. ໂອເຄ.